ܠܐ ܝܐ ܒܪܬܝ، ܠܐ ܝܐ ܒܪܬܝ، ܡܣܟܢܬܐ ܒܪܬܝ، ܦܝܫܠܟܝ ܝܬܘܡܬܐ، ܕܠܐ ܒܒܐ ܘܕܠܐ ܐܚܘܢܐ. ܘܝ. ܝܡܝ، ܝܡܝ. ܩܛܡܐ ܓܘܝܢ ܐܚܢܢ ܠܗ. ܡܘܕܝ ܩܘܡ ܠܗ ܡܢܕܪܫ ܒܘܡܒܐ؟ ܡܘܕܝ ܩܘܡ ܠܗ، ܗܐ؟ ܡܘܕܝ ܩܘܡ ܠܗ، ܗܐ؟ ܠܐ، ܠܐ ܝܢܐ ܒܘܡܒܐ. ܡܠܐܟܐ ܝܠܗ. ܡܠܐܟܐ ܝܠܗ، ܡܠܐܟܐ. ܒܪܬܝ، ܠܐ ܙܕܥܬ، ܘܠܐ ܒܟܝܬ، ܘܠܐ ܬܚܡܢܬ. ܠܐ ܡܨܐ ܩܛܠ ܠܢ، ܘܐܦܢ ܩܡ ܩܛܠ ܠܢ، ܐܚܢܢ ܠܐ ܝܘܚ ܒܨܦܝ ܡܢ ܐܚܘܢܟܝ ܐܫܘܪ، ܘܡܢ ܕܐܢܝ ܓܘܢܩ̈ܐ ܟܠܗ ܕܫܩܝܠܐ ܠܗܘܢ، ܘܬܘܠܩܐ ܠܗܘܢ ܘܩܛܝܠܐ ܠܗܘܢ. ܫܘܡ ܦܘܡܟܝ. ܐܚܢܢ ܠܐ ܝܘܚ ܟܦܘܪ̈ܐ ܘܩܛܘܠ̈ܐ ܩܕ ܩܛܠܚ ܣܒܝܬ̈ܐ ܘܝܠ̈ܐ ܙܥܘܪ̈ܐ. ܐܚܢܢ ܐܬܝܐ ܝܘܚ ܛܥܘܝܐ ܒܬܪ ܒܪܘܢܟܝ ܐܫܘܪ. ܡܘܪܝ ܐܝܟܐ ܝܠܗ ܒܨܦܝ ܩܬܟܝ. ܒܪܬܝ، ܚܘܫ ܥܒܘܪ ܓܘ ܐܘܬܓ ܕܡܘܟ، ܐܢܐ ܚܠܦܟܝ، ܠܐ ܙܕܥܬ. ܒܬܪ ܡܢܝ ܐܬܝܐ ܛܥܘܝܐ؟ ܒܬܪ ܒܪܘܢܟܝ ܐܫܘܪ. ܕܘܠܗ ܒܪܘܢܝ ܐܫܘܪ. ܐܢܐ ܚܠܦܗ ܗܘܐ ܗܘܝܢ ܗܘܐ ܒܫܘܦܗ. ܘܩܡܘ ܐܬܝܐ ܛܥܘܝܐ ܒܬܪ ܐܫܘܪ؟ ܡܘ ܒܥܝܬ ܩܛܠܬ ܠܗ ܚܕܐ ܓܗܐ ܐܚܪܬܐ؟ ܡܘ ܝܠܗ ܡܥܢܝܐ ܚܕܐ ܓܗܐ ܐܚܪܬܐ؟ ܘܒܒܐ ܕܐܫܘܪ ܐܝܟܐ ܝܠܗ؟ ܒܒܐ ܕܐܫܘܪ؟ ܒܒܐ ܕܐܫܘܪ ܦܝܫܠܗ ܩܛܝܠܐ ܓܘ ܥܘܡܪܐ ܥܡ ܕܐܢܝ ܣܒ̈ܐ ܘܣܒܝܬ̈ܐ ܘܝܠ̈ܐ ܙܥܘܪ̈ܐ. ܕܠܐ ܡܨܝ ܗܘܐ ܠܗܘܢ ܥܪܩܝ ܗܘܘ، ܗܝ ܥܕܢܬܐ ܕܥܘܡܪܐ ܦܝܫܠܗ ܬܠܝܚܐ ܘܡܘܦܩܝܐ ܒܒܘܡܒܐ ܒܪܫܗ. ܘܡܥܢܝܐ ܝܠܗ ܐܘܦ ܐܫܘܪ ܝܠܗ ܣܗܕܐ ܚܕܬܐ ܩܐ ܐܘܡܬܢ، ܘܠܐ ܝܠܗ ܗܘ ܐܚܪܝܐ. ܘܗܕܝܐ ܐܬܝܬ ܒܥܝܬ ܩܛܠܬ ܚܕ ܐܢܫܐ ܡܝܬܐ، ܘܐܡܪܬ ܠܐ ܝܬܘܢ ܩܛܘܠܐ؟ ܠܐ، ܠܐ ܝܬܘܢ ܩܛܘܠܐ. ܡܘܢܫܝ ܠܘܟ، ܡܘܢܫܝ ܠܘܟ 1000 ܐܬܘܪ̈ܝܐ ܦܝܫ ܠܗܘܢ ܩܛܝܠܐ ܠܐܝܕܬܘܟܘܢ؟ ܡܢ ܦܠܬܐ ܕܐܬܘܪ ܘܬܘܪܟܝܐ ܘܣܘܪܝܐ ܘܣܡܝܠܐ ܘܡܪܝ ܒܢܝܡܝܢ ܘܐܢܝ ܣܗܕ̈ܐ ܓܢܒܪ̈ܐ ܕܝܗܘܘ ܥܡܗ. ܘܐܝܐ ܟܠܗ، ܘܐܡܪܬ ܩܐܠܝ ܠܐ ܝܬܘܢ ܩܛܘܠܐ. ܗܐ، ܕܘܙ ܠܐ ܝܬܘܢ ܩܛܘܠܐ. ܣܒܒ ܗܘ ܕܡܐܬ ܒܘܬ ܚܛܪ ܕܐܘܡܬܗ ܗܝܟ ܠܐ ܡܐܬ، ܒܠ ܦܐܫ ܚܝܐ ܗܠ ܩܝܡܐ. ܐܢܐ ܐܢܐ ܒܥܝܢ ܡܢܟܝ ܒܪܘܢܟܝ. ܡܘܪܝ ܐܝܟܐ ܝܠܗ ܒܨܦܝ ܩܬܟܝ. ܘܐܢܐ ܓܝ ܐܡܝܪܝ ܩܐܠܘܟ، ܒܪܘܢܝ ܡܝܬܐ ܝܠܗ. ܒܪܘܢܝ ܡܝܬ ܠܗ ܡܢ ܡܚܝܬܐ ܘܓܘܢܓܪܐ ܓܘ ܒܝܬܐ ܕܐܣܝܪ̈ܐ. ܘܐܝܬ ܠܝ ܫܘܗܪܐ ܐܢܐ ܒܕܗܘ ܡܢܕܝ. ܬܐ ܬܠܒܠܢܘܟ ܠܒܬ ܩܒܘܪܐ ܕܦܠܛܬ ܠܗ ܘܚܙܝܬ ܠܗ ܕܗܘܬ ܚܛܪܓܡ. ܐܢܐ ܠܝܬ ܠܝ ܥܕܢܐ. ܐܢܐ ܒܥܝܢ ܡܢܟܝ ܒܪܘܢܟܝ. ܡܘܪܝ ܐܝܟܐ ܝܠܗ، ܡܘܪܝ ܕܘܙܘܬܐ ܘܠܐ ܕܓܠ. ܒܥܝܢ ܡܢܟܝ ܒܪܘܢܟܝ. ܡܘܪܝ ܐܝܟܐ ܝܠܗ؟ ܣܗܕܐ ܐܫܘܪ. ܣܗܕܐ. ܐܢ ܒܣܡܐ ܠܘܟ، ܠܐ ܓܚܟܬ ܡܣܚܪܐ ܕܐܡܪܝ ܣܗܕܐ. ܗܐ، ܒܪܘܢܝ ܐܫܘܪ ܝܠܗ ܣܗܕܐ. ܝܠܗ ܣܗܕܐ ܩܐ ܐܘܡܬܢ ܐܬܘܪܝܬܐ، ܩܐ ܐܬܪܝ ܒܝܬ ܢܗܪܝܢ، ܩܐ ܐܪܥܐ ܕܐܫܘܪ. ܐܢܐ ܒܥܝܢ ܡܢܟܝ ܒܪܘܢܟܝ. ܡܘܪܝ ܐܝܟܐ ܝܠܗ ܒܨܦܝ ܩܬܟܝ، ܫܡܥ ܠܟܝ؟ ܘܐܢܐ ܓܝ ܝܘܢ ܒܐܡܪܐ ܩܐܠܘܟ، ܒܪܘܢܝ ܡܝܬܐ ܝܠܗ، ܒܪܘܢܝ ܣܗܕܐ ܝܠܗ. ܠܐ ܝܘܬ ܗܡܘܢܐ؟ ܬܐ ܬܠܒܠܢܘܟ ܠܒܬ ܩܒܘܪܐ، ܦܠܛ ܠܗ ܘܚܙܝ ܠܗ. ܐܢܐ ܐܡܝܪܝ ܩܐܠܟܝ ܠܝܬ ܠܝ ܥܕܢܐ. ܒܥܝܢ ܡܢܟܝ ܒܪܘܢܟܝ. ܡܘܪܝ ܐܝܟܐ ܝܠܗ؟ ܣܗܕܐ ܐܫܘܪ. ܣܗܕܐ ܝܠܗ، ܗܐ. ܐܢ ܒܣܡܐ ܠܘܟ، ܐܡܝܪܝ ܩܐܠܘܟ ܠܐ ܓܚܟܬ ܡܣܚܪܐ. ܐܢܬ ܠܐ ܝܕܥܬ ܡܘ ܝܠܗ ܡܥܢܝܐ ܕܣܗܕܐ. ܘܐܢܐ ܐܡܪܢ ܩܐܠܘܟ ܫܪܪܐ. ܐܚܢܢ ܐܠܗܐ ܕܐܘܡܬܢ ܐܫܘܪܝܬܐ ܡܘܠܦܢ ܝܠܗ ܕܠܐ ܕܓܠܚ. ܘܐܢܐ ܠܐ ܝܘܢ ܕܓܘܠܐ. ܒܪܘܢܝ ܦܝܫ ܠܗ ܩܛܝܠܐ ܒܐܝܕܬܐ ܕܚܕܟܡܐ ܕܠܐ ܐܠܗܐ ܘܕܠܐ ܠܒܐ. ܕܐܟܝ ܘܐܝܡܢ ܘܡܢܝ ܩܡ ܥܒܕ ܠܗ ܣܗܕܐ؟ ܘܣܗܕܐ ܕܡܢܝ؟ ܠܐ ܡܡܪܝ ܠܗ ܠܒܝ ܘܡܡܪܝ ܠܗ ܠܒܘܟ. ܒܪܘܢܝ ܡܝܬܐ ܝܠܗ، ܒܪܘܢܝ ܣܗܕܐ ܝܠܗ. ܬܐ ܬܠܒܠܢܘܟ ܒܬ ܩܒܘܪܐ، ܦܠܛ ܠܗ ܘܚܙܝ ܠܗ، ܐܦܢ ܐܚܢܢ ܗܘ ܡܢܕܝ ܠܐ ܡܨܚ ܥܒܕܚ ܠܗ. ܐܘܦ ܐܢܐ ܐܡܪܝ ܩܐܠܟܝ ܠܝܬ ܠܝ ܥܕܢܐ. ܩܐ ܓܗܐ ܐܚܪܬܐ ܐܡܪܢ ܩܐܠܟܝ، ܗܐ. ܒܥܝܢ ܡܢܟܝ ܒܪܘܢܟܝ. ܡܘܪܝ ܐܝܟܐ ܝܠܗ ܒܘܫ ܨܦܝܝ ܩܬܘܟܘܢ ܟܠܘܟܘܢ. ܒܪܘܢܝ، ܐܢܐ ܚܠܦܐ. ܫܩܘܠ ܠܗ ܠܒܠ ܠܗ ܐܢ ܡܨܬ. ܘܐܢ ܐܡܪܐ ܩܐܠܘܟ ܒܪܘܢܝ ܡܝܬܐ ܝܠܗ، ܒܪܘܢܝ ܣܗܕܐ ܝܠܗ، ܠܐ ܝܘܬ ܒܚܙܝܐ ܟܘܡܐ ܕܠܒܝܫܬܐ ܩܐ ܒܪܘܢܝ ܘܩܐ ܒܒܗ ܘܩܐ ܒܢܝ̈ ܡܠܬܝ ܚܒܝܛܐ ܡܢ ܣܒ̈ܐ ܘܣܒܝ̈ܬܐ ܘܩܐ ܝܪ̈ܐ ܙܥܘܪ̈ܐ ܘܩܐ ܐܬܪܝ؟ ܟܘܡܐ ܩܐ ܒܪܘܢܟܝ ܘܩܐ ܒܢܝ̈ ܐܘܡܬܟܝ، ܩܐ ܐܬܪܟܝ؟ ܩܡܘܕܝ؟ ܗܐ، ܩܐ ܐܬܪܝ ܘܐܬܪܐ ܕܐܒܗ̈ܬܝ، ܩܐ ܐܪܥܐ ܕܐܫܘܪ. ܗܐ، ܐܘܦ ܐܢܬ ܩܡ ܫܕܪܝ، ܐܡܝܪܗ ܩܕ ܓܘܪܟܝ ܡܝܬܐ ܝܠܗ. ܐܢ ܒܣܡܐ ܠܘܟ، ܐܡܪܬ ܩܐ ܕܗܘ ܩܡ ܫܕܪܘܟ، ܐܢܐ ܓܘܪܝ ܠܐ ܝܠܗ ܡܝܬܐ. ܐܢܐ ܓܘܪܝ ܦܝܫܠܗ ܩܛܝܠܐ ܓܘ ܥܘܡܪܐ ܠܐܝܕܬܘܟܘܢ. ܘܐܢ ܡܗܢܐ ܝܘܬ ܐܕܝܘܡ ܐܬܝܐ ܐܢܬ ܘܐܢܝ ܢܛܘܪ̈ܐ ܕܡܘܝܐ ܩܡ ܬܪܥܐ ܩܛܘܠܐ ܦܪܡܢ ܒܙܐ ܕܝܡܐ ܩܕ ܩܛܠܝܬܘܢ ܠܢ، ܐܘܦ ܐܚܢܢ ܩܛܘܠ ܠܢ. ܐܚܢܢ ܠܐ ܝܘܚ ܒܘܫ ܨܦܝܝ ܡܢ ܕܐܢܝ ܫܩܝܠܐ ܠܘܟܘܢ، ܬܘܠܩܐ ܠܘܟܘܢ، ܩܛܝܠܐ ܠܘܟܘܢ. ܩܛܘܠ ܠܢ! ܩܛܘܠ ܠܢ! ܩܛܘܠ ܠܢ! ܗܐ، ܩܛܘܠ ܠܢ، ܩܛܘܠ ܠܢ، ܩܛܘܠ ܠܢ، ܩܛܘܠ ܠܢ. ܐܢܐ ܒܫܡܐ ܝܘܢ ܘܓܙ ܠܝ ܩܬܘܟܘܢ. ܐܘܐ ܡܢܝ ܝܠܗ؟ ܡܘ ܝܠܗ ܩܨܬ ܚܠܬܝ؟ ܒܣ ܐܢܐ ܟܡܐ ܥܕܢܬ̈ܐ ܒܟܝܐ ܝܘܬ ܘܓܢܓܘܪܐ ܝܘܬ ܒܓܢܟܝ. ܒܣ ܐܚܪܢܐ ܬܬܘ ܡܢܝ، ܚܪܒܘܬ ܚܛܪ ܕܐܝܐ ܒܪܬܐ ܙܥܘܪܬܐ ܬܬܘ. ܚܘܫ ܐܘܪ ܡܘܚ ܐܬܝ، ܚܘܫ. ܕܐܟܝ ܫܬܩܢ، ܕܐܟܝ ܫܬܩܢ ܘܕܐܟܝ ܡܢܝܚܢ، ܘܐܢܝ ܐܬܝܐ ܝܗܘܘ ܛܘܝܐ ܘܒܪܐ، ܫܩܠܝ ܠܗ ܩܛܠܝ ܠܗ ܚܕܐ ܓܗܐ ܐܚܪܬܐ. ܒܪ ܡܢܝ؟ ܩܐ ܡܢܝ ܫܩܠܝ ܘܩܛܠܝ؟ ܐܬܝܐ ܝܗܘܘ ܛܘܝܐ ܘܒܪ ܐܫܘܪ، ܠܐ ܝܢܐ ܗܡܘܢܐ ܕܝܠܗ ܡܝܬܐ، ܐܬܝܐ ܘܒܥܝ ܩܛܠܝ ܠܗ ܚܕܐ ܓܗܐ ܐܚܪܬܐ. ܐܝ ܫܡܐ ܕܐܠܗܐ ܚܠܬܝ، ܐܝܐ ܡܘܕܝ ܒܐܡܪܐ؟ ܠܐ ܝܗܘܐ ܗܡܘܢܐ، ܡܝܬܐ ܝܠܗ ܘܠܒܝ ܡܒܪܐ ܕܘܪܒܢܐ ܝܠܗ. ܐܝܐ ܡܘܕܝ ܚܝܘܬܐ ܗܘܐ ܠܗ؟ ܐܢ ܡܝܬܢ ܙܐ ܒܥܝ ܩܛܠܝ ܠܗܘܢ ܚܕܐ ܓܗܐ ܐܚܪܬܐ. ܒܣ ܐܚܢܢ ܚܝ̈ܐ ܡܘ ܥܒܕܚ؟ ܕܐܟܝ ܦܪܩܚ ܡܢ ܡܘܬܐ؟ ܚܝ̈ܐ؟ ܡܢܝ ܝܠܗ ܚܝܐ ܒܪܬܝ؟ ܚܝ̈ܐ ܐܢܝ ܝܢܐ ܕܝܢܐ ܦܠܝܛܐ ܘܕܪ ܡܢ ܕܐܗܐ ܐܬܪܐ. ܒܚܝܐ ܝܢܐ ܒܢܘܟܪܝܘܬܐ ܘܐܙܕܘܬܐ، ܘܠܐ ܝܢܐ ܒܝܕܥܝܐ ܐܚܢܢ ܕܐܟܝ ܝܘܚ ܒܚܝܐ. ܘܠܐ ܓܗ ܚܙܐ ܠܗܘܢ ܚܕ ܟܪܐ ܩܐ ܙܕܩܢ. ܐܢܐ ܟܡܐ ܫܢ̈ܐ ܒܣܦܪܐ ܝܘܚ ܐܠܗ. ܐܝܢܐ ܒܪܬܝ، ܡܒܝܘܢܐ ܕܘܠܪ̈ܐ ܡܘܢܫܝ ܠܗܘܢ ܐܠܗ ܐܚܢܢ ܡܢܝ ܝܘܚ. ܡܘܢܫܝ ܠܗܘܢ ܐܠܗ ܐܚܢܢ ܐܬܘܪ̈ܝܐ ܝܘܚ، ܐܬܘܪ̈ܝܐ ܝܘܚ. ܐܘܦ، ܕܐܟܝ ܟܘܝ ܠܗ ܐܗܐ ܠܒܝ. ܐܠܗܐ ܢܛܪ ܟܠ ܐܬܘܪܝܐ ܕܝܠܗ ܦܠܝܛܐ ܘܕܪ ܡܢ ܕܐܗܐ ܐܬܪܐ. ܘܒܣܒܪܐ ܝܘܢ ܕܥܒܕܝ ܠܢ ܚܕ ܡܢܕܝ. ܚܠܬܝ. ܐܝܟ ܕܐܡܝܪܝ ܒܪܬܝ، ܚܝ̈ܐ ܐܢܝ ܝܢܐ ܕܡܘܢܫܝ ܠܗܘܢ ܐܠܢ ܘܠܐ ܚܙܐ ܠܗܘܢ ܩܐܠܢ ܚܕ ܟܪܐ ܒܐܘܪܚܐ ܕܐܢ ܐܬܪ̈ܘܬܐ ܓܢܒܪ̈ܐ. ܚܝ̈ܐ ܐܢܝ ܝܢܐ ܕܣܪܘ ܠܗܘܢ ܐܠܢ ܘܡܘܢܫܝ ܠܗܘܢ ܐܘܦ ܠܫܢܐ ܝܡܝܐ. ܕܒܣܐ ܚܠܬܝ، ܐܢܐ ܚܠܦܐ ܚܘܝܢ ܒܣܐ. ܩܡܘ ܐܢܝ ܡܘ ܡܨܝ ܥܒܕܝ؟ ܒܘܬ ܚܝܠܐ ܕܐܝܬ ܠܗܘܢ؟ ܝܢ ܒܘܬ ܕܘܠܬܐ ܕܐܝܬ ܠܗܘܢ؟ ܝܢ ܒܘܬ ܚܘܝܕܐ ܕܐܝܬ ܠܗܘܢ؟ ܚܠܬܝ، ܝܢܘ، ܦܚܠܬܐ، ܝܕܥܬ ܐܢܐ ܡܢ ܬܡܐ ܐܬܝܬܐ ܩܐ ܚܕܪܐ، ܘܝܕܥܢ ܡܢܕܝ ܕܪܒܐ ܠܐ ܝܕܥ ܠܗ. ܐܢܝ ܩܕܡܝܬܐ ܚܘܫ ܕܪܝ ܚܘܒܐ ܘܚܘܝܕܐ ܓܘ ܕܡܠܬܢ ܕܠܐ ܗܝܟ ܦܘܪܫܘܢܝܐ ܒܘܬ ܫܒܛܐ ܝܢ ܥܫܝܪܐ. ܘܚܪܬܐ ܗܪ ܚܝܕܝ ܘܣܙܓܪܝ ܬܚܘܬ ܚܕ ܫܡܐ، ܫܡܐ ܐܫܘܪܝܐ ܝܢ ܐܬܘܪܝܐ، ܗܝܓܗ ممكن ܣܦܪܚ ܐܢ ܡܨܝ ܥܒܕܝ ܠܢ ܚܕ ܡܢܕܝ. ܘܚܪܬܐ ܗܪ ܬܚܪܝ ܠܢ ܗܘܝ ܒܣܝܡ̈ܐ ܪܒܐ. ܡܢܫܐ ܒܣܘ ܐܢܝ ܗܕܝܐ ܚܠܬܝ ܕܡܢܫܐ. ܐܝܢܐ ܚܠܬܝ، ܫܡܝܥܐ ܝܘܚ ܩܕ ܐܝܬܢ ܚܕ ܫܘܬܐܣܐ ܚܕܬܐ، ܓܪܘܒܐ ܝܢܐ ܡܢ ܫܘܪܝܐ ܬܡܘܡܐ ܠܐܗܐ ܚܘܒܐ ܘܗܝܘܪܐ ܝܢܐ ܩܐ ܕܐܢܝ ܐܬܘܪ̈ܝܐ ܕܒܘܪܒܙ ܠܗܘܢ ܓܘ ܐܬܪ̈ܘܬܐ ܦܪ̈ܝܫܐ. ܘܠܗܕܐ ܐܢܝ ܕܓܘ ܛܘܪ̈ܢܐ ܕܐܬܪܐ ܘܚܕܪ̈ܘܢܗ. ܒܪܬܝ، ܠܝܬ ܗܘܐ ܠܝ ܙܘܕܐ ܕܓܚܟܢ ܗܘܐ ܩܡ ܡܚܟܝܬ ܠܝ. ܕܐܡܪܝ ܚܙܢ ܡܢܝ ܝܢܐ ܕܝܢܐ ܬܙܐ ܓܪܘܒܐ ܕܪܝ ܐܗܐ ܚܘܒܐ. ܠܐ ܐܘܦ ܐܢܝ ܝܕܥܝ ܒܬܪ ܕܗܝ ܐܘܪܚܐ ܕܓܪܘܣܬܐ ܘܐܝܐ ܐܘܪܚܐ ܒܘܫ ܡܢܬܝܢܬܐ ܝܠܗ. ܚܕܣܬܐ ܕܡܗܘܡܢ̈ܐ، ܒܩܝܕܐ ܝܠܗ ܠܒܗ ܒܕܐܢܝ ܓܘܢܩ̈ܐ ܝܚܣܝܪ̈ܐ ܘܥܪܘܩ̈ܐ، ܘܒܩܪܝܐ ܝܢܐ ܓܢܗ ܐܬܘܪ̈ܝܐ. ܕܡܢܫܐ ܚܠܬܝ، ܕܡܢܫܐ ܕܐܝܬܠܢ ܐܬܘܪ̈ܝܐ ܒܐܬܪ̈ܘܬܐ ܓܢܒܪ̈ܐ، ܕܡܢܫܐ. ܒܬ ܡܢܫܝܢ ܒܪܬܝ، ܒܬ ܡܢܫܝܢ ܫܒܒܝ ܘܕܘܣܬܝ ܘܚܙܡܢܝ. ܐܝܢܐ ܒܨܠܝܢ ܘܬܫܒܚܢ ܠܐܠܗܝ ܩܕ ܐܢܝ ܠܐ ܗܘܘ ܠܐܟܐ ܐܝܟ ܕܐܢܬ ܗܘܐ ܠܟܝ ܘܚܙܐ ܠܟܝ ܩܠܐ ܕܐܢ ܛܘܦ̈ܐ ܘܒܘܡܒ̈ܐ ܘܛܝܪ̈ܐ ܕܠܐ ܗܘܘ ܒܩܛܥܝܐ ܡܢ ܓܘ ܢܬܝ̈ܬܢ. ܘܗܡܫܐ ܓܘ ܨܠܘ̈ܬܝ ܛܠܒܢ ܩܐܠܝܗܝ ܚܘܒܐ ܘܓܪܘܣܬܐ، ܘܗܘܝ ܪܚܩܐ ܡܢ ܟܦܢܐ ܘܡܢ ܡܪܥܐ. ܐܝܢܐ ܒܪܬܝ، ܐܡܪܢܟܝ ܚܕ ܚܒܪܐ. ܗܘܝܬ ܚܛܪܓܡ، ܐܝܬܠܢ ܗܕܐ ܡܚܒܢ̈ܐ ܕܐܘܡܬܐ، ܐܘܦܢ ܕܝܢܐ ܒܕܪ، ܐܕܝܘܡ ܝܘܡܐ ܠܐ ܗܘܝ ܗܘܘ ܐܢܝ، ܫܡܐ ܐܬܘܪܝܐ ܒܕ ܗܘܐ ܫܝܦܐ ܝܢ ܫܘܚܠܦܐ ܓܘ ܕܘܢܝܐ ܟܠܗ. ܚܛܪܓܡ ܝܘܢ ܚܠܬܝ، ܚܛܪܓܡ ܝܘܢ ܒܬ ܗܘܝ ܠܢ ܐܬܘܪ̈ܝܐ ܗܝܪ̈ܢܐ ܘܗܙܪ̈ܢܐ ܦܠܚܢ̈ܐ ܝܢܐ، ܗܝܘܪ̈ܐ ܝܢܐ ܒܛܫܘܐ ܘܒܬ ܗܘܝܐ ܐܫܟܪܐ ܓܘ ܕܥܬܝܕ. ܗܪ ܝܠܗ ܗܕܐ ܝܠܗ ܒܪܬܝ، ܒܪܬܝ، ܦܚܠܬ ܠܝ. ܡܘܢܫܝ ܠܝ ܕܒܩܪܢܟܝ ܡܘ ܡܚܘܒܐ ܫܬܝܬ، ܚܕ ܟܐܝ ܝܢ ܚܕ ܩܗܘܐ ܛܠܝܩ ܠܗ ܥܠܝ. ܗܪ ܐܝܟ ܕܡܚܒܬ ܚܠܬܝ. ܟܐܝ ܗܙܪ ܝܠܗ ܒܪܬܝ. ܐܡܝܪܝ ܡܕܡܟܢ ܗܘܐ ܠܗ ܐܝܐ ܙܥܘܪܬܐ، ܒܩܝܡܢ ܗܘܐ ܫܬܝܢ ܗܘܐ ܚܕ ܟܐܝ، ܚܕܟܐ ܪܫܝ ܒܡܪܥܝܐ ܗܘܐ. ܐܝ ܥܕܢܐ ܐܬܐ ܠܗ ܥܒܪܗ ܗܘ ܡܠܐܟܐ ܡܚܝܐ، ܐܘܦ ܬܪܥܢ ܩܡ ܫܡܛ ܠܗ ܘܠܒܢ ܩܡ ܡܒܩܝ ܠܗ، ܒܠܐ ܝܠܗ ܠܐܟܐ. ܩܝܡܢ ܕܪܝܢ ܚܕ ܟܐܝ ܗܡ ܒܪܬܝ. ܝܐ ܡܪܝܐ، ܝܐ ܦܪܘܩܐ، ܚܙܚ ܕܐܟܝ ܒܬ ܥܒܪ ܐܠܢ ܐܕ ܠܝܠܐ. ܐܘܦ، ܐܘܦ ܚܠܬܝ. ܐܘܦ ܟܡܐ ܓܘܢܓܪܚ ܓܘ ܚܝܘܬܟܝ ܘܡܘ ܚܙܐ ܠܗ ܥܝܢܟܝ. ܠܐ ܒܣ ܓܘܪܟܝ ܩܛܠ ܠܗܘܢ، ܗܠܐ ܐܘܦ ܒܪܘܢܟܝ ܝܟܢܐ ܩܡ ܩܛܠܝ ܠܗ. ܟܠܗ ܐܝܐ ܠܐ ܝܗܘܐ ܡܠܝܢܬܐ، ܗܠܐ ܐܘܦ ܒܝܬܟܝ ܬܘܠܚ ܠܗܘܢ ܐܠܟܝ. ܐܠܗܐ ܗܝܪܟܝ ܚܠܬܝ. ܓܘ ܡܘ ܓܘܢܓܪܐ ܥܒܪܚ. ܬܐ ܒܪܬܝ، ܬܐ ܕܘ ܫܬܚ ܚܕ ܟܐܝ ܡܘܚܕܠܐ، ܬܐ. ܒܪܬܝ، ܦܚܠܬ ܠܝ، ܚܠܒܐ ܠܝܬ ܠܝ. ܚܠܬܝ، ܐܠܗܐ ܝܗܒܠܟܝ، ܩܡܘ ܓܘ ܐܬܪܐ ܐܝܬ ܩܕ ܐܢܬ ܗܘܝ ܠܟܝ؟ ܗܐ، ܒܠܐ ܕܘܙ ܝܘܬ ܒܪܬܝ. ܟܡܐ ܟܡܟܐ ܫܟܪ ܕܪܝܢܟܝ ܒܪܬܝ؟ ܗܪ 3 ܫܟܪ ܚܠܬܝ. ܩܡܘ ܒܪܬܝ؟ ܒܙܕܥܝܬ ܡܢ ܡܪܝ ܫܟܪ؟ ܐܢܬ ܗܠܐ ܙܥܘܪܬܐ ܝܘܬ. ܘܡܪܝ ܫܟܪ ܠܐ ܝܠܗ ܒܨܘܢܐ ܡܢ ܕܐܢܐ ܡܪ̈ܥܐ ܕܝܢܐ ܓܘ ܐܬܪܐ. ܝܘܡܐ ܩܐ ܝܘܡܐ ܒܙܝܕܐ ܝܢܐ ܘܠܐ ܝܢܐ ܒܦܪܩܐ ܒܪܬܝ. ܠܐ ܚܠܬܝ، ܡܘܕ ܡܪܝ ܕܫܟܪ؟ ܐܚܟܝ ܚܡܐ ܝܠܗ ܩܐ ܣܢܝܩܘܬܐ. ܝܕܥܬ ܫܟܪ ܠܐ ܝܠܗ ܢܦܠܐ ܠܐܝܕܐ ܘܟܠ ܝܘܡ ܛܝܡܗ ܒܙܝܕܐ ܝܠܗ. ܩܛܡܐ ܓܘ ܥܝܢܟܝ ܢܠܗ، ܟܠܝ ܠܗ ܠܕܐܢܝ ܬܪܝ ܟܡܟܐ ܫܟܪ ܒܪܬܝ. ܐܠܗܐ ܒܒܐ ܕܪ̈ܚܡܐ ܝܠܗ ܘܐܠܗܐ ܠܐ ܩܛܥ ܠܗ. ܦܩܕ ܒܪܬܝ، ܦܩܕ. ܒܣܡܬܐ ܚܠܬܝ، ܒܣܡܬܐ. ܐܠܗܐ ܪܚܡܢܐ ܝܠܗ، ܐܠܗܐ ܠܐ ܩܛܥ ܠܗ ܒܪܬܝ، ܐܠܗܐ ܗܪ ܝܗܒܠ ܠܗ. ܫܟܝܪܐ ܐܠܗܐ. ܬܪܐ ܫܡܝܛܐ. ܡܐ ܐܝܬ ܓܘ ܒܝܬܐ؟ ܦܩܕܘܢ ܒܪܘܢܝ، ܦܩܕܘܢ ܥܒܘܪܘܢ. ܫܠܡܐ ܥܠܘܟܘܢ. ܒܫܝܢܐ ܒܛܒܬܐ. ܒܣ ܬܪܐ ܫܡܝܛܐ. ܩܡ ܚܕܟܐ ܐܬܐ ܠܗ ܚܕ ܡܢ ܕܐܢܝ ܕܚܘܟܡܐ ܘܚܕ ܬܪܝ ܬܠܬܐ ܐܚܪ̈ܢܐ ܟܠܝܐ ܗܘܐ ܩܡ ܬܪܥܐ ܒܣܦܪܐ. ܐܬܐ ܠܗ ܟܪܟܘܪܐ ܘܒܪܒܘܪܐ ܘܛܘܝܐ ܠܐܫܘܪ. ܡܘܕ ܐܫܘܪ؟ ܡܘܕ ܐܫܘܪ ܕܗܘܐ ܝܥܢܝ؟ ܘܩܡܘ ܛܘܝܐ ܒܬܪ ܐܫܘܪ؟ ܩܡܘ ܠܐ ܝܕܥܝ ܡܘ ܥܒܕ ܠܗܘܢ ܒܝܗ؟ ܐܢܐ ܡܘܕ ܦܨܠܬ ܐܢܫ̈ܐ ܝܢܐ؟ ܐܚܢܢ ܓܪܓ ܥܒܕܚ ܚܕ ܡܢܕܝ. ܘܡܘ ܒܥܒܕܝܬܘܢ ܐܚܘܢܝ؟ ܩܡܘ ܡܘ ܡܨܝܬܘܢ ܥܒܕܝܬܘܢ؟ ܟܠ ܡܢܕܝ ܡܨܚ ܥܒܕܚ، ܐܢ ܗܝܟ ܡܢܕܝ ܠܐ ܥܒܕܚ ܗܪ ܡܨܚ ܫܩܠܚ ܬܘܠܐ ܕܐܫܘܪ 1000 ܐܝܟ ܐܫܘܪ، ܘܬܘܠܐ ܕܐܢܝ ܕܦܝܫ ܠܗܘܢ ܬܠܝܩܐ ܘܩܛܝܠܐ. ܒܚܙܝܐ ܝܬܘܢ ܐܬܪܐ ܕܘܠܗ ܗܘܝܐ ܟܘܠܐ ܘܚܪܒܐ. ܗܠܐ ܪܝܚܐ ܠܐ ܝܠܗ ܦܪܝܩܐ. ܚܕ ܐܠܗܐ ܝܕܥ ܟܡܐ ܡܢ ܒܢܝ̈ ܡܠܬܢ ܦܝܫ ܠܗܘܢ ܬܠܝܩܐ ܬܚܘܬ ܒܬܘ̈ܬܐ ܕܦܝܫ ܠܗܘܢ ܡܘܦܩܥܐ ܒܪܝܫܝܗܝ. ܠܐ ܐܚܟܝ ܬܚܘܬ ܒܬܘ̈ܬܐ، ممكن ܐܘܦ ܬܚܘܬ ܥܘܡܪ̈ܢܐ، ܐܝܟ ܒܒܐ ܕܐܫܘܪ. ܘܬܘܠܢ ܡܢ ܡܢܝ ܒܫܩܠܚ ܠܗ؟ ܘܒܘܬ ܡܘܕܝ؟ ܢܝܢܘܣ، ܕܘܙ ܝܠܗ ܢܗܪܝܢ. ܐܦܢ ܐܚܢܢ ܓܘܢܩ̈ܐ ܫܩܠܚ ܠܗ ܬܘܠܐ، ܡܘܪܝ ܡܢܝ ܒܬ ܦܪܥ ܩܐ ܕܐܘܐ ܬܘܠܐ؟ ܫܒܘܩ ܡܢ ܛܦܠܐ ܘܣܒܐ ܘܣܒܝܬܐ ܐܢܝ ܒܬ ܦܪܥܝ ܚܝܝܗܝ. ܒܣ ܦܝܕܐ ܡܘܕܝ ܝܠܗ ܒܬܪ ܠܝܬ ܠܢ ܚܝܠܐ؟ ܐܚܢܢ ܗܝ ܐܘܪܚܐ ܒܘܫ ܐܢܢܩܝܬܐ ܩܐ ܫܩܠܬܐ ܕܬܘܠܐ، ܗܝܪܬܢ ܩܐ ܐܘܕܠܐ، ܣܢܕܬܢ ܩܐ ܐܘܕܠܐ، ܡܠܦܬܐ ܕܡܠܬܢ ܠܫܢܐ ܐܬܘܪܝܐ، ܘܢܝܢܘܣ، ܘܬܫܥܝܬܢ، ܬܫܥܝܬܢ ܕܝܘܚ ܐܫܘܪ̈ܝܐ، ܝܘܚ ܐܫܘܪ̈ܝܐ. ܒܣܐ. ܒܣܐ. ܒܣܐ ܕܪܘܫܘܢ ܪܘܫ ܚܕ ܡܢܕܝ ܗܒܣ. ܒܢܘܢܝ، ܐܘܡܬܢ ܗܡ ܡܢ ܢܦܠܬܐ ܕܐܬܘܪ، ܘܝܘܡܐ ܩܐ ܝܘܡܐ ܐܝܢ ܒܒܨܪܐ ܝܠܗ، ܘܠܐ ܝܠܗ ܒܙܝܕܐ. ܘܐܦܢ ܚܕܟܐ ܙܝܕܐ ܠܐ ܝܠܗ ܡܒܝܘܢܐ. ܡܢ ܣܒܒ ܫܚܠܘܦܐ ܝܘܚ ܠܬܘܕܝܬܢ، ܐܢ ܗܘܝܐ ܒܓܒܪܬܐ ܕܢܘܟܪܝܐ، ܝܢ ܫܚܠܦܬܐ ܕܥܕܬܐ ܒܗܣܢܝܘܬܐ، ܒܘܫ ܡܢ ܫܒܩܬܐ ܕܓܘܪܐ ܝܢ ܒܟܬܐ. ܩܐ ܒܘܬ ܗܕܟܐ ܒܚܙܝܬܘܢ ܠܢ ܒܘܪܒܙܐ ܟܠܗ ܩܘܢܓܝܬ̈ܐ ܕܕܘܢܝܐ، ܘܗܝܟ ܣܒܪܐ ܠܝܬ ܠܢ. ܒܪܘܢܝ، ܒܪܢܫܐ ܡܪܐ ܕܚܝܕܐ، ܠܐ ܡܨܐ ܡܚܐ ܟܦܐ. ܠܐ ܚܠܬܝ، ܠܐ. ܠܐ ܚܠܬܝ، ܠܐ ܝܠܗ ܗܕܟܐ. ܠܝܬܢ ܐܘܡܬܐ ܕܠܐ ܕܘܟܠܬ ܡܛܝܐ ܠܢܝܫܘܗ. ܬܡܡܘܢ ܗܡܙܡܝܬܘܟܘܢ، ܥܒܪܢ ܕܪܝܢܘܟܘܢ ܚܕ ܟܐܝ. ܟܠܝ ܟܠܝ ܚܠܬܝ ܟܠܝ. ܐܬܝ ܬܡܡ ܗܡܙܡܬܟܝ ܘܐܢܐ ܒܗܙܪܢ ܟܐܝ. ܒܣܡܬܐ ܒܪܬܝ ܩܡ ܡܟܟܚܢܟܝ. ܕܘܙ ܝܘܬ ܒܪܘܢܝ ܢܝܢܘܣ. ܐܝܢܐ ܐܚܢܢ ܐܢ ܕܒܚ ܠܢ 50 ܓܘܢܩ̈ܐ، ܒܥܝܐ ܠܢ 50 ܫܢ̈ܐ ܘܒܙܘܕܐ ܕܡܩܝܡܚ ܫܘܦܗ، ܡܢ ܣܒܒ ܡܢܝܢܐ ܪܒܐ ܒܨܘܪܐ ܝܠܗ. ܟܡܬ ܗܘܝܐ ܚܠܬܝ، ܐܝܢܐ ܗܪ ܓܪܓ ܕܒܚܚ. ܒܪܘܢܝ، ܡܘܪܝ ܟܡܐ ܐܠܦ̈ܐ ܐܬܘܪ̈ܝܐ ܐܚܢܢ ܐܝܬܠܢ ܓܘ ܕܐܗܐ ܐܬܪܐ؟ 100 ܐܠܦ̈ܐ؟ 200 ܐܠܦ̈ܐ؟ 300 ܐܠܦ̈ܐ؟ 400؟ 500؟ ܐܝܢܐ ܡܘܕܝ ܝܢܐ ܩܡ ܥܝܢܐ ܕܡܠܝܘܢ̈ܐ؟ ܟܡܐ ܓܘܢܩ̈ܐ ܡܗܘܡܢ̈ܐ ܐܝܟ ܕܝܘܟܘܢ ܐܝܬܠܢ ܕܒܚܝ ܚܝ̈ܐ ܩܐ ܐܘܡܬܐ؟ ܐܚܢܢ ܗܘ ܡܢܕܝ ܒܘܫ ܨܦܝܝ ܡܕܒܪܢܢ. ܡܕܒܪܢܢ ܓܪܓ ܡܩܝܡܝ ܫܘܬܐܣܐ ܕܥܠܝܡ̈ܐ ܟܠ ܚܩܠܬ. ܘܡܠܦܝ ܬܘܠܡܕܐ ܐܘܡܬܢܝܐ ܫܪܝܪܐ. ܘܬܐܢܝ ܬܚܡܢܝܬ̈ܐ ܚܕܬ̈ܐ. ܘܡܢܫܝܡܘܢ ܬܚܡܢܝܬ̈ܐ ܥܬܝܩ̈ܐ. ܐܢܐ ܐܗܐ ܝܠܗ ܚܝܠܝ. ܬܚܡܢܝܬ̈ܐ ܥܬܝܩ̈ܐ، ܩܛܠܐ ܘܒܘܚܬܢ ܘܣܢܝܬܐ ܘܛܘܠܐ. ܐܚܢܢ ܗܠܐ ܠܐ ܚܘܕܪܐ ܓܢܢܝ. ܐܝܡܢ ܡܕ ܐܚܢܢ ܡܢܝܢܢ ܡܛܝ ܐܝܟ ܚܕܐ ܐܘܡܬܐ ܘܒܘܫ ܒܨܘܪܬܐ، ܗܝܓܗ ܬܚܡܢܝܬܘܢ ܬܚܡܢܝܬ̈ܐ ܚܕܬ̈ܐ. ܘܒܚܝܠܐ ܕܐܠܗܐ ܡܛܝܬܘܢ ܫܘܠܛܢܐ ܘܐܬܪܐ. ܚܠܬܝ، ܚܠܬܝ، ܚܠܦܚ ܗܘܐ ܠܝ، ܠܐ ܡܚܙܝ ܠܢ ܐܘܪ̈ܚܬܐ ܚܕܬ̈ܐ، ܠܐ ܩܝܡܢ ܒܚܙܝܐ ܓܢܝ ܐܢܐ ܒܪܫ ܥܡܐ ܐܬܘܪܝܐ. ܒܪܘܢܝ، ܐܢܐ ܚܠܦܘܟ. ܐܢܐ ܢܝܫܝ ܝܠܗ ܠܐ ܬܠܩܝܬܘܢ ܒܐܘܪܚܐ ܕܬܠܝܩ ܠܗ ܐܫܘܪ. ܚܠܬܝ، ܚܠܬܝ، ܐܫܘܪ ܓܘ ܠܒܢ ܗܠܐ ܚܝܐ ܝܠܗ. ܘܓܘ ܠܒܐ ܕܟܠ ܐܬܘܪܝܐ ܡܗܘܡܢܐ. ܘܩܐ ܒܘܬ ܕܐܘܐ ܡܢܕܝ ܐܬܝܐ ܝܘܚ ܐܕܝܘܡ ܐܢܐ ܘܣܪܓܘܢ، ܟܬܝܒܐ ܝܠܗ ܚܕ ܡܫܘܚܬܐ، ܘܐܬܐ ܠܢ ܫܩܠܚ ܪܙܝܘܬܐ ܩܕ ܩܪܝ ܠܗ ܩܐ ܒܢܝ̈ ܡܠܬܢ، ܕܡܪܥܫ ܠܗܘܢ ܒܚܘܒܐ ܕܥܘܕܠܐ. ܓܘ ܠܒܝ ܗܘܐ ܚܝܐ. ܐܝܢܐ ܕܐܟܝ ܝܠܗ ܚܝܐ؟ ܕܐܟܝ ܝܠܗ ܚܝܐ ܘܐܢܐ ܒܥܝܢܝ ܩܡ ܚܙܢ ܠܗ ܦܪܝܩܐ ܡܢ ܚܝܘܬܐ؟ ܘܦܓܪܗ ܙܝܪܐ، ܘܫܘܦܐ ܕܩܝܣ̈ܐ ܘܩܡܟܝ̈ܐ ܡܘܡܠܐ ܗܘܐ. ܘܗܝ ܦܬܐ ܕܐܫܘܪ ܚܠܝܬܐ ܘܫܛܪܢܬܐ، ܡܘܟܣܬܐ ܗܘܐ ܡܢ ܕܡܐ ܒܪܝܙܐ. ܘܥܝܢܬܘܟ، ܐܢܐ ܚܠܦܬ ܥܕܢܐ ܥܝܢܘܟ ܐܫܘܪ ܕܝܗܘܐ ܦܝܫܐ ܩܝܪܐ ܘܦܘܠܛܐ. ܐܫܘܪ، ܐܢܐ ܚܠܦܘܟ ܐܫܘܪ. ܒܣ، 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 ܬܬܘ ܡܢܝܚ، ܬܬܘ. ܬܬܘ ܡܢܝܚ، ܐܠܗܐ ܡܢܚ ܠܗ، ܬܬܘ. ܐܢܐ ܡܢܝܚܬܐ ܝܘܢ. ܒܟܝܐ ܠܐ ܩܛܠ ܠܝ. ܐܢܐ ܟܡܐ ܥܕܢܐ ܒܟܝܐ ܝܘܢ ܠܐ ܐܚܟܝ ܩܐ ܐܫܘܪ، ܘܠܐ ܐܚܟܝ ܩܐ ܒܒܐ ܕܐܫܘܪ. ܒܟܝܐ ܝܘܢ ܩܐ ܟܠܗ ܒܢܝ̈ ܡܠܬܝ. ܒܟܝܐ ܝܘܢ ܩܐ ܐܬܪܝ. ܒܚܙܝܐ ܝܬܘܢ، ܒܚܙܝܐ ܝܬܘܢ ܐܕܝܘܡ ܐܬܪܐ ܡܘܕܝ ܝܠܗ ܐܬܝܐ ܒܝܗ؟ ܐܝܟ ܕܐܡܝܪܗ ܢܝܢܘܣ ܝܠܗ ܦܝܫܐ ܟܠ ܘܚܪܒܐ. ܒܟܝܐ ܝܘܢ ܩܬܘܟܘܢ. ܡܢܝ ܡܢܘܟܘܢ ܠܐ ܝܠܗ ܠܒܝܫܐ ܟܘܡܐ؟ ܡܢܝ ܡܢܘܟܘܢ ܠܐ ܝܠܗ ܬܘܠܩܐ ܚܕ ܥܙܝܙܐ؟ ܒܣ ܚܠܬܝ، ܒܣ، ܒܣ ܓܢܓܪܐ ܓܢܐ ܐܚܪܢܐ، ܒܣ، ܒܣ، ܒܣ. ܒܣ ܐܚܪܢܐ، ܬܬܘ. ܣܪܓܘܢ ܙܐ ܡܐ ܝܠܗ؟ ܒܣ ܡܐ ܝܠܗ؟ ܐܬܐ ܠܗ ܡܢܕܪܫ ܗܘ. ܐܢܬ ܡܢܝ ܝܘܬ؟ ܒܩܪܝ ܩܠܘܟ، ܐܢܬ ܡܢܝ ܝܘܬ؟ ܡܪܝ ܘܐܢܬ ܐܝܬ ܠܗ ܡܥܢܝܐ ܥܒܪܬ ܒܝܬܐ ܕܐܢܫ̈ܐ ܗܪ ܗܕܟܐ ܬܪܫܡܬ ܠܘܟ ܩܡ ܚܕܟܐ ܘܕܠܐ ܫܩܠܬ ܦܣܣܐ؟ ܐܢܐ ܐܬܝܢ ܠܐܟܐ ܒܬ ܬܦܩܢ ܒܝܡܐ ܕܐܫܘܪ، ܝܠܗ ܚܕ ܝܡܐ ܩܬܢ ܘܗܝܪܢ ܥܕܢܐ ܕܣܢܝܩܝܬ̈ܐ. ܐܢܐ ܐܡܪܝ ܩܠܘܟ ܐܢܬ ܡܢܝ ܝܘܬ؟ ܫܡܛܘܐ. ܠܐ ܐܡܪܝ ܡܘܕܝ ܥܒܕܐ ܠܐܟܐ. ܐܢܐ ܣܪܓܘܢ ܝܠܗ ܫܡܝ. ܣܪܓܘܢ ܝܘܣܦ. ܗܐ، ܗܐ، ܣܪܓܘܢ ܝܘܣܦ ܝܣܪܝܠ. ܝܣܪܝܠ. ܡܐ ܝܣܪܝܠ. ܣܪܓܘܢ ܝܘܣܦ ܝܣܪܝܠ. ܡܪܝ، ܝܐ ܒܪܘܢܐ ܘܢܘܓܐ ܕܝܣܪܝܠ. ܐܢܬ ܚܒܪܐ ܕܐܫܘܪ ܝܘܬ؟ ܝܢ ܗܘܐ. ܡܘܕܝ ܝܠܗ ܡܥܢܝܘܟ ܝܢ ܗܘܐ؟ ܝܥܢܝ ܗܕܟܐ ܓܠܕܐ ܣܪܘ ܠܘܟ ܩܐ ܚܒܪܘܟ ܘܡܘܢܫܝ ܠܘܟ، ܘܐܢܬ ܒܐܡܪܐ ܝܘܬ ܝܡܐ ܐܝܟ ܝܡܘܟ ܚܫܒܬ ܠܗ؟ ܗܕܟܐ ܝܠܗ ܕܘܣܬܘܬܐ؟ ܠܐ، ܠܐ، ܠܐ ܢܣܪܝ ܗܘܐ ܕܘܣܬܘܬܝ. ܐܝܢܐ ܕܘܣܬܘܬܐ ܦܪܩܬܐ ܝܠܗ ܡܢ ܕܘܡܝ ܕܡܘܬܐ ܡܘܦܪܫ ܠܗ ܡܢܢ. ܘܚܕܟܐ ܦܫܝܡܐ ܝܘܬ. ܠܝܬ ܒܙܕܥܐ. ܐܘܦ ܐܢܬ ܐܙܠܬ ܒܬܪܗ ܘܡܛܬ ܠܗ. ܐܡܪܝ، ܐܝܬܢ ܚܕ ܡܗܘܡܢܐ ܒܐܬܪܐ ܦܐܫ ܡܩܪܘܝܐ ܚܐܝܢ؟ ܚܐܝܢ؟ ܕܐܟܝ ܒܢܗܝܐ ܕܐܡܪܬ ܩܐ ܐܫܘܪ ܚܐܝܢ؟ ܐܫܘܪ ܕܒܚ ܠܗ ܚܝ̈ܐ ܩܐ ܐܬܪܐ ܕܐܝܬ ܗܘܐ ܠܗ ܗܝܡܢܘܬܐ ܒܝܗ، ܗܘ ܝܠܗ ܐܬܪܐ ܕܒܒܢ ܘܣܒܢ. ܘܐܢܐ ܡܛܢ ܗܘܐ ܗܝ ܐܘܪܚܐ ܕܐܫܘܪ ܚܫ ܗܘܐ ܠܗ، ܗܠ ܐܕܝܐ ܕܠܐ ܗܝܟ ܥܪܩܠܬܐ ܬܡܡ ܘܓܒܘܬܘܟ ܡܝܩܪܐ. ܐܢܐ ܘܚܕܪܝܐ ܡܢ ܐܬܘܪ̈ܝܐ ܬܡܡܚ ܘܓܒܘܬܢ ܕܠܐ ܗܝܟ ܙܕܘܥܬܐ. ܗܠ ܡܘܕܝ ܒܐܡܪܐ؟ ܐܝܟ ܝܡܐ ܕܐܫܘܪ ܒܐܡܪܐ ܣܗܕܐ ܝܠܗ؟ ܗܐ، ܣܗܕܐ ܝܠܗ. ܣܗܕܐ ܕܡܢܝ؟ ܘܕܐܟܝ؟ ܘܐܝܡܢ ܥܒܕ ܠܘܟܘܢ ܣܗܕܐ؟ ܩܕ ܒܘܬ ܕܗܘ ܡܢܕܝ ܐܬܝܐ ܘܡܒܝܢ ܝܕܥܢ ܕܐܟܝ ܥܒܕ ܠܘܟܘܢ ܣܗܕܐ. ܗܐ، ܒܣܡܐ ܠܘܟ. ܗܐ، ܣܗܕܐ ܝܠܗ. ܣܗܕܐ ܝܠܗ ܩܐ ܐܬܪܢ ܒܪܝܟܐ ܘܩܐ ܐܘܡܬܢ ܐܬܘܪܝܬܐ. ܘܐܬܝ، ܒܚܫܒܐ ܝܘܢ ܢܝܢܘܣ ܒܪܘܢܐ ܕܫܡܥܝܠ ܝܘܬ، ܠܐ ܝܘܢ ܕܘܙ؟ ܪܒܐ ܕܘܙ ܝܘܬ. ܐܢܐ ܒܝܕܥܝܘܟ ܝܘܢ. ܠܝܬܢ ܙܥܘܪ̈ܐ ܢܦܠܝܬܘܢ ܒܬܪ ܦܘܠܝܛܝܩܐ. ܠܝܬܘܢ ܒܙܕܥܐ ܠܓܢܘܟܘܢ ܢܦܠܝܬܘܢ ܓܘ ܓܘܢܓܪܐ ܘܡܘܬܐ. ܐܘܦ ܝܠܘܟܘܢ ܡܩܛܠܝܬܘܢ ܝܢܐ؟ ܐܘܦ ܐܢܐ ܒܝܕܥܝܘܟ ܝܘܢ. ܬܚܙܝ ܓܘ ܕܐܢܐ ܬܪܝ ܥܝܢܬܝ ܒܬ ܚܙܝܬ ܠܗ ܫܟܠܘܟ ܓܘܝܗܝ. ܕܐܝܬ ܗܘܐ ܐܬܝ ܗܘ ܐܚܪܝܐ ܐܬܐ ܠܘܟ ܘܛܥܢ ܠܘܟ ܢܒܠ ܠܘܟ ܩܬܝ ܩܐ ܒܝܬ ܟܪ̈ܝܗܐ. ܒܬܪ ܕܦܝܫ ܠܝ ܡܚܝܐ ܘܓܘܢܓܪܐ ܠܐܪܥܐ ܫܠܚܝܬܐ ܡܝܢܬܐ، ܗܠ ܬܚܫܘܠܘܟܘܢ ܡܝܬ ܠܝ. ܘܐܚܢܢ ܝܘܚ ܓܫܪܐ ܘܡܕܪܫܬܐ ܩܐ ܕܐܢܝ ܓܘܢܩ̈ܐ، ܩܐ ܦܘܠܚܢܐ ܘܩܠܬܐ ܕܙܕܩܢ. ܐܢܐ ܒܬܟܪܢ ܪܒܐ ܨܦܝܝ. ܐܚܬܘܢ ܐܝܬܠܘܟܘܢ ܘܓܒܘܬܐ ܩܕܝܫܬܐ، ܐܘܦ ܐܢܐ ܐܝܬܠܝ ܘܓܒܘܬܐ ܕܦܘܠܚܢܐ. ܘܝ، ܘܝ، ܘܝ. ܬܠܬܐ ܫܡܢ̈ܐ ܕܡܠܟ̈ܐ ܐܬܘܪ̈ܝܐ ܓܘ ܚܕ ܒܝܬܐ؟ ܫܩܝܠܐ ܠܗ؟ ܝܐ ܠܐ، 10 ܥܝܢܬ̈ܐ ܐܝܬܠܗ. ܕܘܩ ܠܗ ܚܕܟܡܐ. ܐܡܪܝ، ܐܘܦ ܐܢܐ ܒܚܫܒܐ ܝܘܢ ܐܝܟ ܣܪܓܘܢ ܘܐܫܘܪ. ܐܝܢܐ ܐܢܐ ܛܘܥܝ ܠܝ ܒܬܪ ܫܡܐ ܕܐܫܘܪ ܓܘ ܫܡܢ̈ܐ ܕܣܗܕ̈ܐ، ܠܐ ܩܡ ܚܙܢ ܠܗ. ܘܠܐ ܚܙܝܬ ܠܗ، ܡܢ ܣܒܒ ܦܝܫܐ ܝܠܗ ܟܬܝܒܐ ܒܐܬܘܬ̈ܐ ܕܠܐ ܐܬܝ ܠܫܝܦܐ، ܓܘ ܠܒܐ ܕܟܠ ܐܬܘܪܝܐ ܡܗܘܡܢܐ. ܨܦܝܝ. ܡܨܝܬܘܢ ܐܡܪܝܬܘܢ ܕܐܟܝ ܡܝܬ ܠܗ؟ ܗܐ، ܐܝܟ ܦܘܪܡܝܐ ܝܘܚ، ܗܝܘܪܐ ܝܗܘܐ ܛܦܠܐ ܘܣܒ̈ܐ ܘܣܒܝܬ̈ܐ، ܒܕܗܝ ܥܕܢܐ ܕܛܝܪܐ ܡܪܦܘܝܐ ܝܗܘܐ ܒܘܡܒܐ ܡܢ ܪܫܝܗܝ ܡܢ ܫܡܝܐ. ܗܠ ܒܕܗܝ ܥܕܢܐ ܕܦܝܫ ܠܗ ܕܒܝܩܐ ܒܐܝܕܬܘܟܘܢ، ܡܚܝܐ ܝܗܘܐ ܓܘܠܬ̈ܐ ܓܘ ܫܡܝܐ ܕܗܘ ܡܚܝܐ ܝܗܘܐ ܡܢ ܐܢܫ̈ܐ ܕܐܬܪܐ. ܐܝܢܐ ܗܘ ܒܕܗܝ ܥܕܢܐ ܒܢܛܪܐ ܝܗܘܐ ܡܠܬܢ ܓܘ ܥܘܡܪܢܢ ܥܕܢܐ ܕܪܙܐ ܩܕܝܫܐ. ܝܥܢܝ ܐܘܦ ܐܚܬܘܢ ܡܝܩܪܐ ܠܐ ܩܒܠܝܬܘܢ ܠܗ. ܗܐ ܒܕܗܘ ܝܘܡܐ ܒܒܝ ܘܒܒܐ ܕܐܫܘܪ ܘܝܡܝ ܘܐܫܬܐ ܓܘܢܩ̈ܐ ܦܝܫ ܠܗܘܢ ܣܗܕ̈ܐ ܩܐ ܐܘܡܬܢ. ܝܥܢܝ ܒܠܟܐ ܕܐܘܦ ܐܝ ܠܐ ܩܒܠܝܬܘܢ ܠܗ ܐܚܬܘܢ. ܐܝܢܐ ܗܘܝܬ ܚܛܪܓܡ ܡܝܩܪܐ. ܐܚܢܢ ܐܬܘܪ̈ܝܐ ܕܪܩܘܒܠ ܕܐܬܪܐ ܘܚܘܟܡܐ ܠܝܬܠܢ. ܐܚܢܢ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܬܢ ܡܛܚ ܠܙܕܩܢ، ܠܗܩܘܝܬܢ. ܐܝܟ ܚܕܐ ܐܘܡܬܐ ܡܪܐ ܬܫܥܝܬܐ ܝܪܝܟܬܐ. ܘܟܡܐ ܕܡܚܝܬܘܢ ܠܢ ܘܩܛܠܝܬܘܢ ܠܢ ܘܓܢܓܪܝܬܘܢ ܠܢ ܘܥܝܢܬܢ ܦܝܫܝ ܚܪܝܛܐ ܘܦܠܛܐ، ܡܢ ܦܘܠܚܢܐ ܩܐ ܐܘܡܬܐ ܠܐ ܟܠܚ، ܘܠܐ ܟܠܝ ܐܢܝ ܕܝܢܐ ܒܕܪ ܡܢ ܐܬܪܐ. ܐܢ ܒܣܡܐ ܠܘܟܘܢ، ܐܢ ܒܣܡܐ ܠܘܟܘܢ، ܒܣ ܣܡܢܘܢ ܝܠܗ ܠܒܝ ܘܕܡܝ. ܠܐ ܒܥܝܢ ܫܡܥܢ ܫܡܐ ܕܐܫܘܪ ܘܕܐܘܐ ܦܨܠܐ. ܘܐܢܬ ܡܝܩܪܐ، ܟܠ ܡܢܕܝ ܕܝܠܗ ܓܘ ܠܒܘܟ ܘܟܠ ܡܢܕܝ ܕܝܘܬ ܒܘܬ ܕܝܗ، ܐܢ ܒܣܡܐ ܠܘܟ، ܦܪܩ ܠܗ ܒܓܠܕܘܬܐ ܘܦܪܘܩ. ܐܢ ܒܣ ܗܕܟܐ، ܗܐ؟ ܐܫܘܪ ܡܝܬ ܠܗ، ܘܐܘܢ ܚܠܘܨܐ ܚܝ̈ܐ ܕܚܕܟܡܐ ܐܚܪ̈ܢܐ ܡܢ ܡܘܬܐ. ܒܣ ܕܐܟܝ ܚܕ ܝܕܥܢܐ ܕܐܫܘܪ ܒܐܡܪܐ ܝܠܗ ܩܕ ܐܫܘܪ ܝܠܗ ܚܕ ܥܒܘܕܐ ܪܒܐ ܚܝܠܢܐ ܓܘ ܚܕ ܓܒܐ ܐܫܘܪܝܐ ܘܦܠܚܐ ܝܠܗ ܒܐܗܐ ܐܬܪܐ. ܘܗܘ ܕܐܡܝܪܗ ܚܕ ܪܒܐ ܕܘܣܬܐ ܝܠܗ ܘܐܬܘܪܝܐ ܝܠܗ ܐܝܟ ܕܝܘܟܘܢ. ܠܐ ܝܬܘܢ ܒܙܕܥܝܐ ܘܒܣܪܒܐ ܠܥܡܠܘܟܘܢ ܗܝܟ ܓܗܐ ܩܐ ܐܘܡܬܘܟܘܢ. ܗܝܟ ܠܐ ܣܪܒܚ ܠܥܡܠܢ ܘܠܐ ܦܘܠܚܢܢ، ܘܐܘܐ ܕܝܘܬ ܒܐܡܪܐ ܒܣ ܠܐ ܝܠܗ ܐܬܘܪܝܐ. ܘܐܢ ܡܚܘܒܐ ܕܩܛܠܬ ܠܢ، ܦܩܘܕ ܩܛܠ ܠܢ. ܘܐܢ ܒܥܝܬ ܐܡܪܢ ܠܘܟ ܚܕ ܡܢܕܝ ܐܚܪܢܐ، ܟܡܐ ܕܐܝܬ ܠܢ ܐܚܘܢܘ̈ܬܐ ܒܕܪ ܡܢ ܐܬܪܐ ܘܓܘ ܕܐܬܪܐ ܦܠܚܐ ܝܢܐ ܒܐܗܐ ܚܩܠܐ ܒܟܠ ܫܪܝܪܘܬܐ. ܗܡܢܘܢ ܐܠܝ، ܐܘ ܕܝܗܒ ܠܗ ܚܒܪܐ ܒܘܬ ܐܫܘܪ ܝܠܗ ܕܘܣܬܐ ܘܐܬܘܪܝܐ ܝܠܗ ܐܝܟ ܕܝܘܟܘܢ ܘܪܒܐ ܩܘܪܒܐ ܝܠܗ ܠܐܫܘܪ. ܐܘܐ ܕܝܘܬ ܒܐܡܪܐ ܒܣ ܠܐ ܦܐܫ ܩܪܝܐ ܐܬܘܪܝܐ. ܐܘܐ ܝܠܗ ܚܕ ܙܒܠܐ ܘܡܪܥܐ ܓܘ ܕܐܬܘܪܝܘܬܐ، ܘܓܪܓ ܦܐܫ ܡܝܫܝܐ ܘܫܦܝܐ ܘܩܛܝܠܐ. ܐܢܐ ܗܡܘܢܐ ܝܘܢ ܐܠܘܟܘܢ ܚܬܝܡܐ ܕܐܫܘܪ. ܐܚܟܝ ܚܕ ܒܪܢܫܐ ܐܢ ܐܝܬ ܠܗ ܘܓܒܘܬܐ ܩܕ ܬܡܡ، ܓܪܓ ܬܡܡ ܠܗ. ܘܐܢ ܐܝܬ ܠܗ ܥܡܠܐ ܐܚܪܢܐ ܓܪܓ ܦܪܩ ܚܘܟܡܐ. ܘܐܢ ܠܐ، ܝܕܥܝܬܘܢ ܡܘܕܝ ܒܬ ܐܬܝܐ ܒܪܝܫܗ. ܒܬܪ ܕܚܙܐ ܠܝ ܘܗܡܙܡ ܠܝ ܡܢܘܟܘܢ، ܗܘܐ ܠܝ ܚܛܪܓܡ ܐܢܐ. ܒܥܝܢ ܡܕܥܢ ܠܘܟܘܢ ܩܕ ܐܢܐ ܐܬܝܐ ܝܘܢ ܩܕ ܫܩܠܢ ܚܕ ܚܒܪܐ ܕܘܙ ܒܘܬ ܐܫܘܪ، ܐܘܦ ܙܐ ܠܒܠܢ ܐܢܝ ܬܪܝ ܓܘܢܩ̈ܐ ܡܢܝ. ܒܬܪ ܦܝܫ ܠܗ ܡܘܕܥܝܐ ܗܪ ܒܕܗܘ ܦܪܨܘܦܐ ܩܕ ܐܢ ܦܠܚܝ ܡܢ ܐܫܘܪ ܓܘ ܚܕ ܓܒܐ ܘܕܪܩܘܒܠ ܕܐܗܐ ܚܘܟܡܐ. ܟܠܝ، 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 ܟܠܝ. ܡܘܪܝܐ ܗܘ ܕܦܠܚ ܩܐ ܐܬܪܐ ܘܩܐ ܐܘܡܬܐ، ܟܣܠܘܟܘܢ ܡܘܪܝ ܓܪܓ ܡܐܬ؟ ܘܓܒܘܬܝ ܝܠܗ. ܓܪܓ ܝܬܒܢ ܚܕ ܢܘܗܪܐ ܩܐ ܫܘܠܛܢܐ ܒܘܬ ܕܐܢܝ ܬܪܝ، ܡܝ̈ܬܐ ܝܢܐ ܝܢ ܚܝ̈ܐ ܝܢܐ، ܘܐܝܟܐ ܝܢܐ، ܘܡܘܕܝ ܓܪܓ ܥܒܕܢ. ܐܝܢܐ ܒܬܪ ܫܡܥ ܠܝ ܘܚܙܐ ܠܝ ܘܫܡܥ ܠܝ ܗܡܙܡܝܬܘܟܘܢ، ܗܘܐ ܠܝ ܚܛܪܓܡ ܦܬܚܢ ܠܒܝ ܩܬܘܟܘܢ ܒܟܠ ܗܝܡܢܘܬܐ. ܐܚܟܝ ܕܠܐ ܦܠܛ ܚܒܪܐ ܡܢܘܟܘܢ. ܐܚܬܘܢ ܬܪܝ ܠܐ ܦܠܛܝܬܘܢ ܘܠܐ ܡܚܙܝܬܘܢ ܓܢܘܟܘܢ ܩܐ ܚܕ ܐܢܫܐ. ܒܣܡܐ ܠܘܟܘܢ. ܘܕܐܟܝ ܡܢܟ ܒܝܘܟ ܠܐ ܡܕܒܩܬ ܠܢ ܘܡܩܛܠܬ ܠܢ؟ ܝܕܥܝܬܘܢ ܪܒܐ ܨܦܝܝ، ܐܢܐ ܒܓܢܝ ܒܠܒܠܢܘܟܘܢ ܗܪ ܐܕܝܐ، ܠܐ ܣܒܪܢ ܡܕܒܩܢܘܟܘܢ. ܡܫܡܥܡܘܢ ܐܠܝ. ܐܘܦ ܐܢܐ ܐܝܟ ܕܝܘܟܘܢ ܝܘܢ، ܐܬܘܪܝܐ ܝܘܢ، ܘܕܘܣܬܘܟܘܢ ܡܢ ܪܚܩܐ. ܪܒܐ ܒܫܝܢܐ، ܕܘܣܬܐ ܡܢ ܪܚܩܐ. ܢܝܢܘܣ، ܢܝܢܘܣ، ܟܠܝ ܒܕܝܢܘܟ، ܐܝ ܕܘܣܬܐ ܡܢ ܪܚܩܐ ܚܕܬܐ ܝܠܗ ܦܠܛܐ، ܟܠܝ. ܟܠܝܡܘܢ ܚܕ دقيقة، ܟܠܝܡܘܢ. ܕܘܣܬܐ ܝܠܗ. ܐܢܬ ܝܘܬ ܚܕ ܡܓܕ ܕܐܟܝ ܕܒܐܡܪܐ ܕܘܣܬܐ ܫܪܝܪܐ ܘܨܦܝܝ ܘܚܘܪܐ. ܗܡ ܡܘܕܝ ܡܥܢܝܐ ܒܝܗܒܐ ܥܒܪܬܐ ܕܥܒܪܘܟ ܒܕܗܘ ܦܨܠܐ ܕܒܝܬܐ ܘܢܫܡܛ ܠܘܟ ܬܪܥܐ ܐܝܟ ܚܕ ܕܫܡܢ ܩܛܘܠܐ ܘܛܘܝܐ ܕܒܪ ܒܪܘܢܝ ܡܝܬܐ ܩܕ ܩܛܠܬ ܠܗ. ܒܣܡܐ ܠܘܟܘܢ. ܒܣ ܐܚܪܢܐ ܫܒܘܩܘܢ ܕܡܢܝܚܐ ܘܒܣ ܒܟܝܐ. ܬܬܘ ܚܠܬܝ ܬܐ، ܬܬܘ ܡܢܝܚ، ܐܠܗܐ ܪܚܡܢܐ ܘܦܚܠܢܐ ܝܠܗ. ܠܐ، ܐܕܝܘܡ ܠܝܬ ܠܗ ܫܘܠܐ ܘܦܘܠܚܢܐ، ܗܪ ܗܘܐ ܠܗ ܒܪܫ ܚܕ ܘܒܐܬܝܐ ܟܣܠܢ. ܡܒܝܘܢܐ ܡܢ ܠܫܢܟܝ ܐܢܬ ܠܐ ܝܘܬ ܥܝܪܩܢܝܬܐ. ܐܢܐ ܒܪܝܬܐ ܕܐܘܣܬܪܠܝܐ ܝܘܢ. ܡܢ ܒܒܐ ܘܝܡܐ ܕܒܪܝܐ ܝܢܐ ܓܘ ܐܬܪܐ ܕܐܒܗܝ ܓܢܒܪܐ، ܘܐܪܚܐ ܝܘܢ ܨܠܝܬܐ ܠܒܝ ܚܠܬܝ ܐܣܬܪ. ܐܬܪܐ ܕܐܒܗܟܝ؟ ܐܝܟܐ ܝܠܗ ܐܬܪܐ ܕܐܒܗܟܝ؟ ܐܪܥܐ ܕܐܫܘܪ، ܒܝܬ ܢܗܪܝܢ ܐܕܝܘܡ ܩܪܝܬܐ، ܘܫܡܝ ܝܠܗ ܢܗܪܝܢ ܫܡܐ ܕܐܬܪܝ. ܐܝܩܪܝ ܩܬܟܝ ܘܩܐ ܐܒܗܟܝ. ܫܡܥܡܘܢ ܗܕܝܐ ܐܠܝ ܨܦܝܝ. ܟܠ ܡܢܕܝ ܕܗܘܡܙܡ ܠܘܟܘܢ ܘܛܘܪܛܡ ܠܘܟܘܢ ܒܠܫܢܘܟܘܢ، ܚܫܒܝܬܘܢ ܐܢܐ ܠܐ ܦܪܡܝܢ؟ ܐܢܐ ܪܒܐ ܨܦܝܝ ܦܘܪܡܝ ܠܝ، ܘܒܥܝܢ ܦܬܚܢ ܠܒܝ ܘܡܕܥܝܢ ܓܢܝ ܩܬܘܟܘܢ. ܡܩܕܡ ܡܕܥܝܢ ܓܢܝ، ܡܫܘܚܬܘܟ ܣܪܓܘܢ ܪܒܐ ܫܦܝܪܬܐ ܝܠܗ ܒܘܬ ܐܫܘܪ. ܘܫܡܗ ܪܒܐ ܫܦܝܪܐ ܝܠܗ، ܣܗܕܐ ܚܝܐ. ܚܡܬ ܠܗ ܕܗܘܝܐ ܕܟܪܐ ܩܐ ܕܥܬܝܕ. ܐܢܐ ܩܪܝܐ ܠܝ ܐܝܡܢ ܕܝܢ ܗܘܐ ܡܚܕܘܪܐ ܒܨܒܬܝ. ܐܝܢܝ ܝܠܗ؟ ܡܕܥܢܘܟܘܢ ܚܕ ܡܢܕܝ ܐܚܪܢܐ. ܐܗܐ ܨܠܝܒܐ ܕܟܪܣܛܝܢܘܬܐ ܝܠܗ. ܐܢܐ ܐܝܟ ܕܝܘܟܘܢ ܟܪܣܛܝܢܐ ܝܘܢ، ܘܐܬܘܪܝܐ ܝܘܢ ܡܢ ܡܬܐ ܕܐܠܩܘܫ ܓܘ ܢܝܢܘܐ. ܐܚܢܢ ܝܡܪܚ ܐܬܘܪܝܐ. ܩܕ ܥܒܕܢܘܟܘܢ ܪܗܬ ܘܚܛܪܓܡ ܒܬ ܗܡܙܡܢ ܡܢܘܟܘܢ ܒܠܫܢܐ ܐܬܘܪܢܝܐ. ܘܒܬ ܟܬܒܢ ܩܐ ܫܘܠܛܢܐ ܩܕ ܐܚܬܘܢ ܬܪܝ ܡܝ̈ܬܐ ܝܬܘܢ ܒܚܕ ܕܘܟܬܐ ܘܒܚܕ ܥܕܢܐ ܘܒܬ ܩܒܪܘܟܘܢ ܒܬ ܦܝܫܐ ܛܘܪܣܬܐ. ܘܕܐܟܝ ܒܥܝܬ ܗܡܢܚ ܒܝܘܟ؟ ܐܝܬܢ ܪܒܐ ܡܫܠܡܢ̈ܐ ܘܩܘܪ̈ܕܝܐ ܚܙܝܬ ܠܗܘܢ ܗܡܙܡܝ ܠܫܢܐ ܕܝܢ ܐܬܘܪܝܐ. ܘܐܢ ܒܥܝܬ ܐܘܦ ܡܡܘܝܐ ܡܝܒܝ ܩܕܝܫܐ ܕܝܢ، ممكن ܝܘܬ ܐܘܦ ܐܢܬ ܚܕ ܡܢܝܗܝ. ܡܡܘܝܐ ܝܘܢ ܒܪܘܚܐ ܕܣܗܕܢ ܘܐܢ ܓܪ̈ܡܐ ܕܐܒܗ̈ܬܢ ܘܗܝ ܪܘܚܐ ܕܡܪܝ ܒܢܝܡܝܢ ܣܗܕܐ. ܐܢܐ ܐܫܘܪܝܐ ܝܘܢ. ܐܫܘܪܝܐ ܐܨܠܝܐ ܡܢ